ଭଜ ରାମ ନାମ ବୋଲିତେ ବିପିନ, ଭଜ ରାମ ନାମ ବୋଲିତେ ବିପିନ, ବୈକୁଣ୍ଠେ ପାଇବୁ ଥାନ। ମନ ଭଜୁଥା ରେ, ମନ ଜପୁଥା ରେ, ହରେ ହରେ କୃଷ୍ଣ ହରେ ରାମ, ହରେ ହରେ କୃଷ୍ଣ ହରେ ରାମ। ଏନ୍ତା ଦେଖି ଡାକୁଥିଲେ କେରା? ଆଜି ନାଇଁ ଶୁନନ। ଆଜି ଆମର ଡାକ ନାଇଁ ଶୁନନ। ହଁ। ମହାପୁରୁ ଆମର ଡାକ ଶୁନଲେ ଗଲା ଶୁନସନ୍। ହଁ ଗୋ। ଆର୍ ନାଇଁ ଶୁନଲେ ଗଲା ଶୁନସନ୍। ହଁ ଗୋ। ଆର୍ ଶୁନଲେ ଗଲା ଶୁନଲେ। ହଁ। ଆର୍ ନାଇଁ ଶୁନଲେ ଗଲା ଶୁନଲେ। ହଁ। ଆର୍ ଚାଲ ଆମେ ଘରକେ ଯିମା ନା। ଚାଲ। ଚାଲ ନା, ମୋର ଗେହ୍ଲି ବନି। ଚାଲ। ମୋର ସୁରୁ ନାନୀ, ମୋର ଖୁସି କନି, ଆମେ ଘରକେ ଯିମା, ଚାଲ ନା। ଚାଲ, ମୋର ଝୁଲା ପାରା। ଗୋ! ଆସ ତ। କାଁ କରବା ଡାକସି? ହଁ। ଯେ କାହିଁ ଆଇଥିଲ? ଏ, ମହାପୁରୁ କରି ଆଇଥିଲୁ ଦର୍ଶନ। ବାବାକେ? ହଁ। ବାବା ଗୁହାରି ଛିନଲେ? ବାବା ଗୁହାରି ଛିନଲେ। ତମର ବାବା ତମର ଗୁହାରି ଛିନଲେ କାଁ ବୋଲଛେଁ? ଇ ବା ଛିନଲେ କାଁ ବୋଲଛ? ହେ! ଏ ଶୁନଲ ଗୋ। ବିଲକୁଲ ନାଇଁ। ଯେ ତମର ନା ମୋର କାମ ନା, ତମର ବୋହୂକୁ କହିଦେବ ଯଦି। କାଁ କରିବ? ତମର ସୁଜା ନଉ। କାଁ ବୋଲ, କାଁ ବୋଲ, କାଁ ବୋଲ? ତମର ନା ମୋର କାମ ନା। ହଁ। ତମର ବୋହୂ ନା ମୋର କାମ ଅଛେ, ତମର ବୋହୂକୁ ଟିକେ କହିଦିଅ। ହେନ୍ତା କାଁ? ଏଇ! ନା ଲୋ, ବୋହୂ ଲୋ, ବୋହୂ। କାହିଁ ଗଲା ମାରବା ଘୁଷି ବୋଲଛେ। ଯାଇ ତ ଆରେ ମା କେନ୍ ରେ। କାଁ ହେଲା ନାନୀ? ଏ, କାଁ ହେଲା? ଆରେ, ଥାଇ, ଥାଇ, ତମେ ହାଡ଼େ କାଇଁ ଯାଉଛ? ଏ ନାନୀ, ହଲୋ, ଆମେ ତ ଏ ନାନୀ, ମୁଇଁ ତ ତମର ଆଗ ଆଗ ଯାଉଥିଲି। ମୁଇଁ ଜାନି ନାଇଁ ପାରଲି, ମୁଇଁ ପିଟା ପିଟି। ଆରେ ଏ ନାନୀ, ତମେ କାଁ ହେଲା ଯେ ଫିରି ଆଇଲ ଆର୍ ମତେ ଡାକ ଦଉଛ? ଏ, ଶୁନ ତ, ଏ। ଏ, କାଁ ହେଲା କହ ତ? ଏ, ବୁଝଲା କର। କାଁ ହେଲା? ଶୁନ ତ। କାଁ ହେଲା କହ ତ? ସେ ମାମୁଁ ଘର କେନେ? କେନ୍ ମାମୁଁ? ସେ ଢୁଲିଆ ମାମୁଁ ନା? ହଁ। ତମକୁ ଡାକୁଥିଲେ। ଇଏ ମା, କେନ୍ ମାମୁଁ ଲାଗେ? ବାଗୋ, ସେ ତାରାମଣି ପୁତୁରା ନାଇଁ ଜାନି? ତାରାମଣି ପୁତୁରା? ହଁ। ଏ ମା। ଆରେ ସେ ଜଟିଆ, ଜଟିଆ। ଜଟିଆ। ଜଟିଆ ଢୁଲିଆ। ଜଟିଆ ବାବା? ହଁ। ଆସିଲ? ତୋର ମୁଡ୍ ନାଇଁ। ସେ ମଠ ମାମୁଁ କାଁ? ହେନ୍ତା କାଁ? ଯେ ମାମୁଁ କେନ୍ ଅଛନ୍ କି? ଏ, ଆମର ଖର୍ସି ଗଦାରେ ମୁହଁ ମୁଥି ଅଛନ୍। ବୋଲେ ଡାକ ଦେଲେ ଶୁନବେ? ହଁ। ବୋଲେ ଡାକ ଦେସି ତ ଶୁନବେ କାଁ ଯେ? ଯେ ନା ଗୋ ମାମୁଁ ଗୋ। ଓ। ପିଲା ଗୋ। ହଏ। ଆମେ ତ ଘରକେ ଯାଉଥିଲୁ ଗୋ ମାମୁଁ। ହଏ। ଯେ କାଁ ହେଲା, ଡାକ ଦେଲ ଖବ ନାଇଁ ଯେ? ହେଲେ ଯିବାଟା ଯିବ ଯେ ମୋର୍ ଧନ। ହଁ। ହେଲେ ତମର ନାଁ, ତମର ଗାଁ ଟିକେ କହତ ବୋଲେ ମତେ ଭଲ୍ ଲାଗତା ବୋଲେ। ହେଟା ଗଲା ଶୁନ୍ ନା ପାବ ଯେ। କାଁ ବୋଲେ? ଇନର ମୁଇଁ ପୂଜାରୀ ଅଛେଁ। ତମେ କାଁ କରବ ପୂଜାରୀ ଅଛ ଯେ? ହେଟା ନାଁ କାଁ କହଲେ ପାନ୍ ଟିକେ ରୁପିଦେମି, ମହାପ୍ରଭୁ ନେ ଢଲେଇ ଦେମି। କେନ୍ତା ଖାଏ ଜନି? କେନ୍ତା କରମା ବୋଲୁଛେ? କହିଦେ, ଏ ଡାକ୍ତର। ହାଁ? ମାଛ ମାରି ଆଇଛ, କାଦ ହେମି ବୋଲେ ହେବା। କହିଦେବା ନାଇଁ କାଁ? ମାମୁଁ ଗୋ। ଓ! ହେନ୍ତା ହେଲେ ମୋର୍ ନାଁ ମନ୍ଦେଇ କରି ଶୁଣ ତ ଗୋ ମାମୁଁ। ହଏ, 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 ହଏ। ନାଁଟା ମୋର୍ ରାଜେଶ ହାତୀ ଗୋ ମାମୁଁ, ମୋର୍ ମାଣିକପୁରରେ ଘର। ପୋଷ୍ଟ ଅଫିସ ଆମର ମୁର୍ସୁଣ୍ଢି ମାମୁଁ ଗୋ, ଥାନା କେବିଏମପୁର। ମାମୁଁ ଗୋ, ନାଁଟା ମୋର୍ ରାଜେଶ ହାତୀ ଗୋ ମାମୁଁ, ମୋର୍ ମାଣିକପୁରରେ ଘର। ପୋଷ୍ଟ ଅଫିସ ଆମର ମୁର୍ସୁଣ୍ଢି ମାମୁଁ ଗୋ, ଥାନା କେବିଏମପୁର। ଜିଲ୍ଲା ଅଟେ ସୋନପୁର ଗୋ। ଜିଲ୍ଲା ଅଟେ ସୋନପୁର ଗୋ। ମାମୁଁ ଗୋ। ଶିବ ରଖିଥିବ ନମ୍ବର। ମାମୁଁ ଗୋ। ଶିବ ରଖିଥିବ ନମ୍ବର। ରାଜି କଥା କାଟେ ନାଇଁ, କଥା ତାର, କଥା ତାର। ଭଲ ପାବ ଖାଏ ତୁମା ତୁମାର ଗୋ, ଖାଏ ଘର। ମାମୁଁ ଗୋ, ଦିନେ ଦେଖା ମନ୍ଦାର। ମାମୁଁ ଗୋ, ଫୋନ କରୁଥିବ, ରଖିଥିବ ନମ୍ବର। ଏ ନନୀ, ମାମୁଁ ନା ପଚରାଲି ନା କହିଦେଲା। ଆର୍ ନା ହେଲା କି ନାଇଁ ହେଲା ଯେ, ଯତ ପଚରେ କରି ଆସିବ କା? ଆମେ ଘରକେ ଯିମା ନା ବାନି? ଏ ମା, ସୁଜା ନଉଛେ, ସୁଜା ନଉଛେ। ଓ! ଯତ ପଚରା। ଓ! ମୋର ବହୁ ନା ହେଲା ଭା। ତୋର ବହୁ ନା? ହଁ। ତୋର ବହୁକେ କହିଛୁ ଯେ ତାଙ୍କର ମାଣିପୁରରେ ତାଙ୍କର ଘରେ ଯେନ୍ ବତା ନାଇଁ ଅଛେ? ହଁ। ହେ ବତାରେ ଘୁଚି ଦେଇଥିବା। କାଁ ହେଲା ଯେ? ହଁ? କାଁ ହେଲା ଯେ? ଇନ ନା ନାଇଁ ଚଲେ ରେ ମା, ହେଟା ନାଇଁ ଚଲେ। ଇନଟା କହିଲେ କହବା। ଏ ବହୁ, କାଁ ବୋଲୁଛ? ଇଟା ନି ବୋଲ ଭାଇ। ଏ ମା ନା ପଚରାଲେ ତମେ ନା କହିଦେଲା। ନି ବୋଲ। ଫେର୍ କେନ ନାଟା ପଚରାଉଛନ୍? ଏ, ଇଟା ନା କହିଦିଅ, ଏଇ ବୁଢ଼ା ଆଜିକାଲି ଆର୍ ଭୁରକୁଟୁ ନାଇଁ ଚଲବାର୍, ସବୁ ଲମ୍ଟା ଚଲୁଛେ ରେ ମା। ଏ, ଇଲେକ୍ସନ ନା ଠିଆ ହେଇଥିଲ? ହଁ। ହେ, ମସିନା ଚିହ୍ନ। ଏ, ଇଲେକ୍ସନ ନା କହିଦେଲେ? ହଁ, ନା କହିଦିଅ। ତାହେଲେ କହିଦେ ମାନେ। ହଁ। ମାମୁଁ ଗୋ। ଓ, ଓ। ଏ, ମାମୁଁ। ଓ। ତମର ସାନ୍‌ଟା ଟିକେ ଉଠ। ଉଠାମା, ଉଠାମା। ମାମୁଁ ଗୋ।